ཨི་བོ་ཨོལ་ཨིན་ཌི་ཡ་རེ་ཌིའོ་གླེ་ཨིན། ཀ་སྟེང་གི་ཅི་རང་དེ་སྐད་སྒྲོལ་མ་ནེ་གནས་ཚུལ་གུན་སན་ན་མཛད། སན་ཁན་ལྷན་རྒྱས་ཀོ་བིཌ་ནད་པའི་གྲངས་ཀ་ཉུང་ཆ་ནང་ནད་ཡམས་སི་འཇིགས་པ་ད་རུང་ཡོད་དེ་ནོག། ཨི་འཇིགས་པ་ཅན་ནི་ནད་ནེ་སྐྱོབས་ཏེ་བཞུགས་ཤེས་ལ་ཁ་རས་སལ་ཏེ་བཞུགས་ཤེས་ལག་པ་གཙང་མ་བོར་ཅེས་དང་མི་གཅིག་དང་གཅིག་གི་བར་ལ་བར་རྒྱང་བོར་ཅེས་སི་ཐབས་ལམ་གུན་ཀར་མེད་ལག་ལེན་ནི་ནང་ཁྱོང་མཛད་དེ་ཡང་ཀོ་བིཌ་ཝེག་སིན་ནི་ཌོས་གུན་ཀར་མེད་ལེན་ན་མཛད། ཀོ་བིཌ་19ནད་ཡམས་ནེ་སྐྱོབ་ཅེས་སི་ཐབས་ལམ་གསུམ། མཱསཀ་ཡང་ན་ཁ་རས་བཀབ་ཅེས། དོ་གས་ཀྱི་དུ་རི་ཡང་ན་མི་གཅིག་དང་གཅིག་གི་བར་ལ་བར་རྒྱང་བོར་ཅེས་དང་གདོང་དང་ལག་པ་གཙང་མ་བོར་ཅེས། མི་མང་ཀུན་རང་སྐྱོབས་ཏེ་བཞུགས་ས་མཛད། རང་དང་མཉམ་པོ་གཞན་མའང་སྐྱོབ་པ་མཛད། ཀ་ས་ཏ་གནས་ཚུལ་གུན་སན་ན་མཛད། མི་མང་དང་འབྲེལ་བོར་ཅེས་སི་སྒྲིག་རིམ་ཅིག་དང་རྫོང་ངི་པུ་ལིས་སི་ཨེ་པེགས་ཀོ་ལོ་ནི་ནང་ང་ཀོ་བིཌ་འགོག་ཐབས་གུན་ལག་ལེན་ནི་ནང་ཁྱོང་ཅིག་གྲ་སྒྲིག་མཛད་དེ་ནོག། མི་མང་དང་པུ་ལིས་སི་བར་རི་ཚོགས་པ་DSP ཧེཌ་ཀའུན་ཊར་རིག་འཛིན་གསང་གྲུབ་པའི་དབུ་བཞུགས་སི་ནང་ཁག་ཁུར་པ་SHO རིག་འཛིན་འགྱུར་མེད། ཝི་མེན་པུ་ལིས་སི་ཊེ་ཤན་གླེ་སབ་ཨིན་སྤེག་ཊར་བསྟན་འཛིན་དཔལ་སྐྱིད་གུན་ཡོད་དུ་མཛད་དེ་ནོག། ཨི་ཚོགས་པའི་ནང་ང་འགོ་པ་གུན་ཨ་མ་ཚོགས་པའི་འཐུས་མི་དང་གནས་སི་ཁྲོམ་མི་དང་གཞོན་ནུ་གུན་ཐུས་ཏེ་ནོག། ཨི་ཐུས་པུ་ལིས་སི་དག་ས་རིང་ལ་གཞོན་ནུ་གུན་ནི་ནང་ཌྲགས་དང་ར་ཟི་ཅེས་སི་ཅ་ལག་མང་པོ་བཀོལ་ལིན་ཡོད་ཁན་ནི་སྐོར་ལ་ཤད་ད་མཛད་དོག། ཨི་ཐུས་མི་མང་ལ་ལ་པ་གུན་ནི་རེ་ཇིས་ཊྲེ་ཤན་ཅོ་ཅེས་བུ་མོ་དང་ཕྲུ་གུའི་ཀ་རྒྱབ་འགལ་ལི་སྐོར་ལ་ཤད་དིན་ཅིག་དང་རོགས་སི་སྐོར་ལ་ཤད་ད་མཛད་དོག། ཡང་རོགས་གུན་ལེན་ཅེས་ལ་ཞུ་བ་ཕུལ་ཏེ་ནོག། ལ་དྭགས་རང་སྐྱོང་ཚོགས་པའི་ཕྱོགས་ནེ་གླེ་རྫོང་ངི་SSC དབུས་གཞུང་མངའ་སྡེ་ལྟ་ནེ་རི་ཀྲུཊ་མེནཊ་2022སི་ནང་ཁག་ལེན་འདོད་ཡོད་ཁན་གུན་ནི་ཕིའ་རིན་མེད་པ་ཀོ་ཅིང་བཏང་ཅེས་ཨིན་ནོག། ཨི་ཀོ་ཅིང་ལེན་འདོད་ཡོད་ཁན་གུན་ནི་དེ་རིང་ཉི་མའི་ཆུ་ཚོད་3ཚུགས་པ་ཞིབ་ཅོས་ཏེ་ཕོརམ་སྐང་དགོས་ཏེ་ནོག། ལ་དྭགས་ནང་པའི་ཚོགས་འདུ་ཟངས་དཀར་ཡན་ལག་གི་ཁྲི་པ་པ་སངས་ལྷ་དབང་གཞོན་ནུ་ཡན་ལག་གི་ཁྲི་པ་བསྟན་འཛིན་དོན་གྲུབ་གུན་ལ་དྭགས་དབུས་གཞུང་མངའ་སྡེའི་སྲིད་སྐྱོང་གཞོན་པ་ཨར་ཀེ་མ་ཐུར་དང་མཉམ་པོ་ཐུག་སྟེ་དྲན་སྐུལ་ལི་ཞུ་ཤོག་ཅིག་ཕུལ་ཏོག། ཀ་ནང་ང་ཟངས་དཀར་ལ་རྫོང་སོ་སོའི་ཚད་འབྲོག་ས་ཌེ་བི་ལོབ་མེནཊ་པེ་ཀེཇ་རང་འདུམ་མི་ས་ཆའི་ཐག་བཅད་ས་ཀྱད་དེ་ཟེར་ལེན་སེལ་ཅེས་ཊའུན་པི་ལེ་ནིང་དང་རྩ་ལེན་སེལ་ལྡན་ནི་བཟོ་ཡར་རྒྱས་བཏང་ཅེས་ལ་ཞུ་བ་ཕུལ་ཁན་བོ་སྲིད་སྐྱོང་གཞོན་པའི་ཆ་ཚད་མཉམ་པོ་ཉན་ན་མཛད་དེ། དོན་རྩ་སེལ་ཅེས་སི་བློ་ཁེལ་སལ་ལ་མཛད་ཅེས་དུག། ཡང་ཁོང་གུན་ནི་SRO43མི་ནང་ལོགས་ཀ་ནང་མི་གྲོངས་ཁན་གུན་ནི་ནང་ཚང་ཞིག་ག་ལས་སྣ་སལ་ཅེས་ལའང་ཞུ་བ་ཕུལ་ཏོག། མར་ཆི་ཚེས་11གི་ཞག་ག་ཨིན་ཌས་སྐུལ་མེ་རིཊ་ཨེ་ཝོརྜ་2024གི་མཛད་སྒོ་གྲ་སྒྲིག་བེང་ལོར་རི་ནང་མཛད་དེ་ཡོད་ཁན་བོའི་ནང་ང་རྒྱ་གར་རི་ནང་ངི་སློབ་གྲྭ་རྒྱལ་ཤོས་10འ་གསོལ་རས་སལ་ཏེ་ནོག། ཀ་ནང་ང་མ་ཧཱ་བོ་དྷི་སློབ་གྲྭ་རྒྱ་གར་རི་ནང་ངི་ཌེ་ཀམ་བོར་ཌིང་སློབ་གྲྭ་གུན་ནི་ནང་ནེ་ཨེ་ཇུ་ཀེ་ཤན་ཊུ་ཌེ་ཕྱོགས་ནེ་ཞིབ་དཔྱོད་ཅོ་ཁན་ནང་བཞིན་ལ་ཌི་ཇི་ཊལ་ལར་ནིང་ངི་ཐོག་ཁ་རྒྱལ་ལ་ཡོད་ཁན་ལ་ཨང་དང་པོའི་གསོལ་རས་ཐོབ་སྟེ་ནོག། ཨེ་མཛད་སྒོའི་ནང་ང་མ་ཧཱ་བོ་དྷི་སློབ་གྲྭ་མའི་སུར་རི་CEO འཇིགས་མེད་དབང་འདུས་ཇོ་ཏི་དང་མ་ཧཱ་བོ་དྷི་སོ་སའི་ཊི་བེང་ལོར་རི་ཇེ་ནེ་རལ་མེ་ནེ་ཇར་ཕུན་ཚོགས་རྡོ་རྗེ་བཛྲའི་སློབ་ཕྲུག་ལས་བྱེད་པ་གུན་ནི་ཚབ་ཞུས་ཏེ་ལག་ཁྱེར་དང་ཊོ་ཕི་ལེན་ན་མཛད་དེ་ནོག། བྷ་ར་ཏི་ཡ་ཇ་ན་ཏ་པཱར་ཊི་རྒྱལ་ཁག་གི་བུ་མོའི་ཡན་ལག་གི་ཁྲི་པ་རིན་ཆེན་སྒྲོལ་དཀར་ཁྲི་པ་གཞོན་པ་ཕུན་ཚོགས་དབང་མོ་བུ་མོའི་ཡན་ལག་གི་རྫོང་ལྡན་ནི་ཁྲི་པ་གཞོན་པ་ཡེ་ཤེས་གཡང་འཛོམས་གུན་དང་འཐུས་མི་གུན་དང་བྷ་ར་ཏི་ཡ་ཇ་ན་ཏ་པཱར་ཊི་རྫོང་ཁྲི་པ་བཀྲ་ཤིས་རྒྱལ་མཚན་ཁ་ཆུ་བྷ་ར་ཏི་ཡ་ཇ་ན་ཏ་ཡུ་བ་མོར་ཆའི་ཁྲི་པ་འཕྲིན་ལས་ཆུ་མིག་གུན་དང་བུ་མོའི་ཡན་ལག་གི་ཁྲི་པ་ཚེ་དབང་སྒྲོལ་མ་གུན་ནི་སྐུ་ཞབས་སི་དབྱངས་ཅན་སྒྲོལ་མ་དབོན་པོ་ཧོར་ལ་དྭགས་ནང་པའི་ཚོགས་འདུའི་བུ་མོའི་ཡན་ལག་གི་ཁྲི་པའི་གོ་སའི་ཕིའ་བདམས་ཅེས་ལ་བཀྲ་ཤིས་བདེ་ལེགས་ཞུས་ཏོག། ཟངས་དཀར་རི་མི་མང་གུན་ནི་ཚབ་ཞུས་ཏེ་BJP རྫོང་ངི་ཁྲི་པ་བསྟན་འཛིན་ལགས་པས་སྲིད་བློན་ན་རེན་དར་མོ་དི་རྒྱ་ལམ་དང་སྐྱེལ་འདྲེན་ནི་སྐོར་བློན་པོ་ནི་ཏིན་གཌ་ཀ་རི་ལ་དྭགས་སི་མེམ་བར་པར་ལི་མེནཊ་འཇམ་དབྱངས་ཚེ་རིང་རྣམ་རྒྱལ་གུན་ལ་CRF ནང་ལོགས་ཀ་ཟངས་དཀར་ལ་པུར་ནེ་ཁང་རར་ཕུག་ཏལ་ནེ་ཤ་དེ་བར་རི་རྒྱ་ལམ་མི་ཕིའ་པེ་ནེ་ཀིར་མོ་བྱེ་བ་46འབུམ་50། ཚ་རག་དོ་ནེ་ར་ལ་ཀུང་རྒྱ་ལམ་མི་ཕིའ་བྱེ་བ་27། པི་ཤུ་སྒམ་ཡུལ་ལི་ཕིའ་རྒྱ་ལམ་དང་ཟམ་པའི་ཕིའ་བྱེ་བ་9དང་འབུམ་66། བ་ཀར་ཙེ་སྒམ་ཡུལ་ལི་ཕིའ་ཟམ་པ་གསར་བཞེངས་སི་ཕིའ་བྱེ་བ་10དང་འབུམ་27ལ་གནང་བ་སལ་ཅེས་པ་ཐུགས་རྗེ་ཆེ་ཞུས་ཏོག། ཕུག་ཐར་དགོན་པའི་དགེ་སྐོས་དགེ་བཤེས་བསྟན་འཛིན་མཁས་མཆོག་གི་གཙོ་གཞུང་ངི་CRF ནང་ལོགས་ཀ་རྒྱ་ལམ་གསར་བཞེངས་སི་ཕིའ་པེ་ནེ་ཀིར་མོ་བྱེ་བ་46དང་འབུམ་50གནང་བ་སལ་ཅེས་ལ་སྲིད་བློན་རྒྱ་ལམ་དང་སྐྱེལ་འདྲེན་ནི་སྐོར་རི་བློན་པོ་ལ་དྭགས་སི་མེམ་བར་པར་ལི་མེནཊ་དང་ས་གནས་སི་སྤྱི་འཐུས་བསྟན་འཛིན་ལགས་པ་གུན་ལ་ཐུགས་རྗེ་ཆེ་ཞུས་ཏོག། ཡང་ཨི་བོ་ཁོང་ངི་དུས་ཡུན་རིང་སི་འདོད་དོན་ཅིག་ཨིན་པིན་མོལ་ལ་མཛད་ཏོག། ཨ་ཟ་དི་ཀ་ཨམ་རིད་མ་ཧོ་ཙབ་དང་འབྲེལ་ཏེ་གླེ་རླུང་འཕྲིན་ཁང་དང་ལ་དྭགས་རང་སྐྱོང་ཚོགས་པ་གཉིས་ཀའི་ཟུང་འབྲེལ་ལ་ཞག་དང་སྔ་ཐོག་དང་དཔེ་སྟོན་གནས་ཚུལ་ལི་ནང་གསན་མཁན་མི་མང་གུན་ནི་ཕིའ་དྲི་བ་རེ་རེ་བོར་རིན་ཅིག་བཏང་ནོག། དེ་རིང་ང་ཞའི་དྲི་བ་རང་བཞིན་ནི་རྒྱུ་གསུམ་ཀ་གུན་ང་ཏང་ཞག་དང་མི་ཚེ་ནང་བཀོལ་ལིན་ཡོད། མིང་བྲིས་ཏེ་ཀལ་ལ་ཛད། ཉེ་ཞ་རང་ལན་གུན་བདུན་ཞག་གཅིག་གི་ནང་ལོགས་ཀ་མེལ་ rnuleh123@gmail.com ཡ་ཨོལ་ཨིན་ཌི་ཡ་རེ་ཌིའོ་གླེ་ཁ་བྱང་ཀ་ཀལ་ལ་ཛད། འགྲིག་ཁན་ལན་གུན་ནི་བར་ལ་རྒྱན་བཏང་སྟེ་རྒྱལ་ཁ་ཐོབ་ཁན་ལ་སོལ་རས་ཐོབ་ཅེས་ཨིན་ནོག། ཏེ་ནེ་ང་ཞའི་དྲི་བ་གུན་ལ་ལན་སལ་ཅེས་ཅི་ད་མ་ཛད། ཨོལ་ཨིན་ཌི་ཡ་རེ་ཌིའོ་གླེ་ནེ་ད་ནས་སུལ་ཐོན།